ଚାଲନ୍ତୁ, ଅଧ୍ୟାବଧି ଆମର କାମ ଚାଲିଛି। ସମୟ ପାଖାପାଖି 12ଟା ହେଲାଣି, ଦେଖନ୍ତୁ କେତେ ବଡ଼ ବଡ଼ ଜିନିଷ ସବୁ ପଡ଼ିଛି। ଦେଖନ୍ତୁ ଲାଇଟ୍ ଆଉ ଥରେ ଦେଖନ୍ତୁ, ପ୍ରାୟ ସବୁ ଫିନିସିଂ ହେଇଯାଇଛି। ଆକ୍ରର ସାମ୍ନା ଭିତରକୁ ଆଜି ଆଉ ଯିବାନି, କାଲିକି ଯିବା। ଚାଲନ୍ତୁ ମୁଁ ବି ଯିବି ଟିକେ ସାମ୍ନା ପଟ। ଆମର ଯେଉଁ ପେଣ୍ଡେଲଟା କରାଯାଇଛି କେଉଁଭଳି ଭାବରେ, ଥଣ୍ଡା ବି ଲାଗିଲାନି ବହୁତ ଜୋରସେ। କାଲି ଆଉ ସକାଳେ 8ଟା ପରେ ମୋତେ ଟାଇମ୍ ନାହିଁ, ବୁଝିପାରୁଛ ନା? ଗାଡ଼ି 10:30 ବନେଇକି ଦେଇଥିଲି। ଦେଖନ୍ତୁ ଏଇଭଳିଆ ସବୁ ପଡ଼ିଛି। ଏଇଗୁଡ଼ା ଏଇଗୁଡ଼ା କି ଇଏ ଦେଇଦେଇଛି ବୋଧେ? କାଇଁ ଏଇଗୁଡ଼ା ପ୍ଲାଏଡ଼ା? ଏତେ ଟାଣ ହେଇଛି ପ୍ଲାଏଡ଼ା? କାଲି ଖରାପ ନାହିଁ, ଆଜି ଆଜି ଉଠି ଯାଅ, ଆଜି ଉଠି ଯାଅ, ଆଜି ଉଠି ଯାଅ। ମୁଁ କହୁଥିଲି ରମେଶ ଆର ବର୍ଷ ଆମେ ଯାତ୍ରା କରିବା, ମାସେ ଖଣ୍ଡେ ସମସ୍ତେ ସମୟ ସେତେ ଖୁସାନ୍ତ, କେତେ କରିବୁ କାହା ସମସ୍ତେ ରାଜି। ହେ ବାବୁନା, ତୁ ସରସ୍ୱତୀ ଏଇରକ ଆସି ଖଟୁଛୁ? ନୂଆ ଡ୍ରେସ୍ ଆସିଛି ନା? କାଇଁ ଦେଖନ୍ତୁ, ନିର୍ଦ୍ଦୋଷୀ ବାପାକୁ ଦେଖନ୍ତୁ, ଗୋଟେ ନିର୍ଦ୍ଦୋଷୀ ବାପା ଦେଖନ୍ତୁ। ଆଜି ସରସ୍ୱତୀ ପୂଜାରେ ଛୁଆଟାକୁ କେତେ ଖଟଉଛୁ? ତା ବାପା ତତେ କିସ କହିକି ଆଣିଲା ବାବୁନା? କହିଲେ ଚାଲ ମୁଁ ନୂଆ ପ୍ୟାଣ୍ଟ ଆଣିବି। ଆସିଛି ବାବୁନା, ତ ଦେଇଟା କି ଆଣିଲୁନି ବାବୁନା? ବାବୁନା ତୁ ଟିକେ ମେହେନ୍ଦି କଲୁନି? ହେ ହାତ ଟିକେ କରିଦେ। ତୁ ଯିବୁ ନା ଆଜି ସ୍କୁଲ? ସେଠି ଯେ ଆମେ ପୂଜା କରିଛେ, ଯିବୁ ନା ଟିକେ? ହେ ମେଲୁଡ଼ି ଦେଖତେ ଯିବୁ ନା? ତୋ ବାବା ତ ମନା କରୁଥିଲା ତୁ ଯିବୁନି ବୋଲି। ଏ ଭାଇଆ ଶୁଣ ତ, କେରେ ସଜା ହେଇଛି ଦେଖ, ଭାଇଆ ହେଇକି ପଚାର। ଭାଇଆ ଯାଇଥିଲି ନା ଟିକେ, ଭଲ ସଜା ହେଇଛି ନା? କେରେ ସଜା ହେଇଛି? ତ ନୂଆ ଡ୍ରେସ୍ ହେଇଛି ନା? ଗଲାବେଳକୁ ଆମ ଗୁଲୁଛ ଗୋଟେ ନେଇଯିବୁ ତ, ଯିବ? ଏ ତାକୁ ଛାଡ଼ିଦେ ବିହାରୀ, ସିଏ ଛାଟିପି ଡାକିଲାଣି। ତାକୁ ଛାଡ଼ିଦେ ସିଏ ବାବୁନା। ଚା ହେ ବାବୁନା, ହଁ ନା ସକାଳ ସକାଳ ଦୃଶ୍ୟ ଦେଖନ୍ତୁ ଠାକୁର ପାଖରେ ବସିବା ପାଇଁ। ତ ଷ୍ଟେଜ୍ ଦେଖନ୍ତୁ କିଛି ହେଇଯାଇଛି, ସେଠିକି ପରେ ଯିବା। ଏବେ କାଲି କ'ଣ ଠାକୁର ପାଖରେ ଦେଖିବା। ତୋ ବାପା କାହିଁ ବେ? ତୋ ବାପା କାହିଁ? ତୋ ବାପା ଯାଆନ୍ତି ଦିନିକି ଆସିବ ତ ଆଉ ଥରେ ଆପଣ ଦିନରେ ଦେଖିନିଅନ୍ତୁ, ପ୍ରାୟ ପାଖାପାଖି ସରିଯାଇଛି କାର୍ଯ୍ୟକ୍ରମ। କହିଲେ କଣ୍ଟା ଦୁଇଟା ଖଣ୍ଡେ ମାରିଦେଇଥାନ୍ତା, ଏଇଟା ହଉଛି ଇଏ ହେଇଯିବ। ଠାକୁର ବସି ଯାଇଛନ୍ତି, ଖାଲି କେବଳ ଆଇଡିଆ ଦେହ ଦେଖନ୍ତୁ। ଫୁଲହାର ଦେନା ଭଲ ଲାଗିବନି, ଏଇଟାର ସୋ କମିଯିବ। ଯଦି ଫୁଲହାର ଦବ, ଫୁଲହାର ଦବ ଯଦି ଭିତରେ ଯଦି ଝୁଲେଇବ ଭଲ ଲାଗିବ ନା? ଏଇଟା ଅଡୁଆ ନାଗୁଛି, ଦେଖୁନୁ ଆଗକୁ ଭିତରଟା କିଛି, ସେଇଟା ଯଦି ଫାଙ୍କା ଦେଖାଯାଉଛି, କହୁଛି ଘଣ୍ଟା ଗୋଟେ କେର ନାଗୁଛି, ଫାଙ୍କା ଦେଖାଯାଉଛି। ନା ନା, ସେ ଯେ ରଙ୍ଗ ଅଛି ସେଇ ରଙ୍ଗ ଫୁଲହାର କାଟିଦବ। ନୂଆ ନୂଆ କାମ କରିବା ଆମେ, ଏଇଟା ଜଣେ ନା ଏତିକି ଦବା, ଏପଟେ ଏତିକି ଦବା, ପ୍ରୋଗ୍ରାମ ପାଇଁ ଆମର ଦେଖନ୍ତୁ ଡିଜି ଆସିକି ପହଞ୍ଚିଯାଇଛି, ବହୁତ ସବୁ ସାମାନ। ଆଉ ସେଠି ମଧ୍ୟ ରାତି ସାରା ଯେ କାମ ଚାଲିଥିଲା, ସବୁ କିଛି କାମ 50% ପାଖାପାଖି ସରିଗଲାଣି।
एबे आसी की चेयर 400 पीस रु चेयर एबो आसी की पहुंच गेला स्टेज स्टेज काम हो ना तो रुसी एठार आम स्टार्ट है बापी है क्या कम लगे तुम बेला पूरा बहुत भल गणेश केमिति अछ ताला छी जा देखते छी कि लाल वाला मु की कोन छी तो फक फक छी मत खाना रही नहीं रे हमारा कोन है नहीं दे दिया छी हो एम नहीं तो छी जानी छी तो करू तो हता तो हमारा कोई नहीं आ गैंडो गाड़ गलो गैंडो फाटीज गैंडो फाट गैंडो फाटीज चलो रोषेपी बर्तमान सरंजाम सब स्टार्ट कार्यक्रम सेपट पर सब कटा चलती एपट बिलाती कटा चलती खाद्य प्रसाद सहित गोटे रगड़ डालमा सहित गोटे जबरदस्त बाड़िया डालमा सहित कि खटा टमाटो बिलाती खटा जबरदस्त खटा टमाटो बुता चल देख पूरा साउंड सेटअप हो गला आ कि समय पर आम कार्यक्रम आरंभ हो जीव कौनटा ना ना चल साउंड सेटअप आसीगला आपर आ रोष आड़ को देखा रोष आम कत गला तो आपण मैंने नेक्स्ट ब्लॉग रे पाइबे आगु आगु कौन प्रोग्राम होला बहुत सारा रातिर कार्यक्रम पर एटिक आम फाइनाल पहुँचे आ मझीर से आम स्वस्ति बेलून गोटे चिन्ह काटा से नेक्स्ट ब्लॉग रे पाइपर बढ़िया भितर गाड़ी घुर्च ये घूर आनटे आम मटीटा बस जाओ आउ दी राउंड खंडे मारी आण हाँ पहुँची आम जो रोसे हो सब भाई मैंने आम ये अच्छे देखते खाली मत क्या कहे खाली आप शुणी है ना रोष सरलाना अच्छा ये तो ये मैंने कहीं शुचार पड़ो डालमा बा रगड़ हो बहुत बोलिया हाँ ठीक है ना पानी दे ना टोटाल ना फुली फुली से गुड़ा बैग ना बैगन टाइम छोट कर दलनी बैगन बड़ बड़ हो बैगन गुड़ा लुण गुड़ा पकाना लुणिया बाकी रागे लुण गुड़ा फिंगुच छत्र चलत रोष तो कार्यक्रम पाखापाखि शेष होगापर आपने नेक्स्ट ब्लॉग देखिए आगे आम भाई मैंने किस खेल करपट आम बोलिया स्पेशल आइटम पर प्रस्तुत चलते दिस इज किस गुड़ा मटर चुईंग फुल देखु गोड़ कहीं पचार ना